າບສະບາຍດີ ສະບາຍດີ FC ເບິດທຸກຄົນເນາະ. ເຮົາກໍມາລົງໜ້າວຽກອີກແລ້ວມື້ນີ້ ເທິງທົບເທິງເຮັດເທິງມ້າງເນາະ. ມາງານປະດານວານນີ້ກໍ ຄັບ ກໍເທິງທົບເທິງມ້າງ ເທິງເຮັດພ້ອມ ເພື່ອນເກົ່າມາເອົາ ເຮົາກຳລັງເອົາເຮືອນເກົ່າເຂົາເຈົ້າ. ຊີວິດຈ້າງປະຈຳວັນ ເພື່ອຈະໄດ້ເງິນເຂົາກະຕາກແດດໜ້າແຫຼໜ້າດຳ ໃຜຈະມາຊ່ອຍເຮົາ ຍາມເຮົາບໍ່ມີເນາະ ບໍ່ມີວາສະໜາ ບໍ່ມີຜູ້ຫຼັກຜູ້ໃຫຍ່ໜູນ ເຮັດດ້ວຍເຫື່ອດ້ວຍແຮງ ສ້າງເຮືອນສ້າງຊານ ເພື່ອຈະໄດ້ແຕ່ລະສິ່ງແຕ່ລະຢ່າງ ກໍຖືວ່າບໍ່ງ່າຍເນາະ. ຢູ່ໄປຍາມເປັນຄົນ ຈັກໜ້ອຍກໍຕາຍຈາກໂລກນີ້ໄປ ແລ້ວກໍບໍ່ມີຫຍັງເຮັດ ຍາມມີເຫື່ອມີແຮງກໍຕ້ອງດີ້ນລົນກັນໄປຕໍ່ກ່ອນເນາະ. ມາລຸຍສອງອ້າຍນ້ອງ ເພິ່ນກໍຊິເມືອກ່ຽວເຂົ້າແລ້ວນີ້ ເພິ່ນຊິເມືອປະແລ້ວນີ້ ເພິ່ນກໍຊິເມືອປະຊະແນມ. ເຮັດເທິງງານ ເຮັດເທິງນາເພິ່ນວ່າ ແລ່ນພຸ້ນແລ່ນພີ້ ລ້ຽງລູກສາມຄົນເພິ່ນ ບໍ່ຫ່າງ ຊິມາເຈາະເສົາເອກໄວ້ຕອນນີ້ ແຕ່ວ່າຕິດຕາມເບິ່ງເນາະວ່າປະມານຈັກມື້ຕອນນີ້. ມື້ອື່ນຊິມາເອົາໜ້າມັນອອກກ່ອນກໍໄດ້ ມັນຄ່ຳແລ້ວ ມື້ອື່ນຫັ້ນ ເພາະວ່າມາເຮັດບໍ່ເກີນຊົ່ວໂມງກໍໄດ້ດອກ ຄັນໜ້າມັນອອກ ມັນຊ້ານຳໜ້າມັນຫັ້ນ. ຂ້ອຍມາກໍສວຍ ພໍເຮັດ 9 ໂມງແລ້ວ ເຫັນເຈົ້າຂອງເຮືອນມາໂທຫາຢູ່ ວັນນັ້ນບໍ່ໄດ້ອອກມາແລ້ວ ຂ້ອຍກຽມຕັ້ງແຕ່ມື້ນະພຸ້ນ ມັນຜິດພາດຕັ້ງແຕ່ມື້ນະ ເສົາອີກ ເສົາອີກ ຄາວຽກຫຼາຍ ຫົວໜ້າເອີ້ນ ນັ້ນຜູ້ນີ້ເອີ້ນ ໄປເລື້ອຍ. ນ້ຳເຕັມຂຸມຂະຫຍະ ນີ້ກໍເຕັມ 40 ກາຍເຄິ່ງ ນີ້ກໍເຕັມອີກ ນີ້ກໍເຕັມອີກ ໂອ້ຍ ສະນ້ຳບໍ່ງ່າຍໆ ນີ້ກໍເຕັມ ໂອ້ ບັກອັນນີ້ຂຸດແນວໃດ ແປງໃໝ່ເບິດ ເຕັມ ເຕັມ ນີ້ເຕັມໄປນະ ຕົວນີ້ໜ້ອຍໜຶ່ງ ເຕັມອັນເນີ້ຍ. ໜ້າງານຈະຍາກຫຼືງ່າຍອະ ມັນຢູ່ທີ່ໃຈຄັບ ວ່າເຮົາຈະລຸຍ ຫຼືເຮົາຈະເລີກ ແລະອີກຢ່າງໜຶ່ງ ໄມ່ມີອະໄລຈະສອນເຮົາໄດ້ດີ ເທົ່າກັບເຈີສິ່ງນັ້ນກັບຕົວເອງ. ຝີມືໄມ່ໄດ້ວັດກັນທີ່ອາຍຸຄົນ ປະສົບການ